ဒီဃနိကာယ မဟာဝဂ္ဂပါဠိ ဓနဝဇ္ဇပသုတ္တံ ဒေသနာတော်မြတ်ကြီးကို ပါဠိတော်ကို ရွတ်ဖတ်ပူဇော်ပြ အနက်ပြန်ပြ ပြောသင့်ပြောထိုက်သမျှ အဓိပ္ပာယ်ပြောပြပြီးတော့ တရားပူဇော်လာခဲ့တာ မနေ့က ဗိမ္ဗိသာရမင်းကြီးဖြစ်ခဲ့တဲ့ ဇနဝဇ္ဇပနတ်သားက တာဝတိံသာနတ်ပြည် နတ်သဘင်အစည်းအဝေးမှာ သနင်္ကုမာရဗြဟ္မာကြီးက တာဝတိံသာနတ်တွေကို သတိပဋ္ဌာန်တရား ၄ ပါးနဲ့ပတ်သက်ပြီးတော့ ဝမ်းမြောက်ဝမ်းသာတရားစကားများ အနုမောဒနာပြုဟောကြားတော်မူတယ်ဆိုတဲ့အပိုင်း ပြီးခဲ့ပါပြီ။ ဒီကနေ့ သနင်္ကုမာရဗြဟ္မာကြီးကပဲ တာဝတိံသာနတ်တွေကို သဒ္ဓါ သမာဓိ ပရိက္ခာရ ဒေသနာကို ဆက်လက်ဟောကြားတော်မူပါတယ် မြတ်စွာဘုရားဆိုပြီးတော့ မြတ်စွာဘုရားကို လျှောက်ထားနေတာ။ တာဝတိံသာနတ်တွေကို သနင်္ကုမာရဗြဟ္မာကြီး ဟောကြားတဲ့ သဒ္ဓါသမာဓိပရိက္ခာရ သဒ္ဓါခုနှစ်ပါး သမာဓိ အရိယာမဂ်နဲ့ယှဉ်တဲ့သမာဓိ ပရိက္ခာရ အခြံအရံ အရိယာမဂ်နဲ့ယှဉ်သောသမာဓိရဲ့ အခြံအရံတရားခုနှစ်ပါး ပါဠိတော်စာရှိကို ရွတ်ဖတ်ပူဇော်ပါမယ်။ Taṃ kiṃ miññanti bhonto devā tāvatiṃsā yāva suppaññattāsi me tena bhagavatā jānatā passatā arahatā sammāsambuddhena saddhāsamādhiparikkhārā sammāsamādhissa paribhāvanāya sammāsamādhissa pāripūriyā. ဒီတင်တစ်ဖြာ အနက်ပြန်ပြပါမယ်။ Bhonto အို နတ်အပေါင်းတို့ tāvatiṃsā တာဝတိံသာနတ်ပြည်၌ နေကြကုန်သော devā နတ်တို့သည် taṃ ယခု ငါဟောပြောပြသမယ့်စကားကို kiṃ miññanti အဘယ်သို့ အောက်မေ့မှတ်ထင်ကြကုန်သနည်း။ Jānatā သဗ္ဗညုတဉာဏ်ဖြင့် အလုံးစုံသော တရားတို့ကို သိတော်မူထသော ပဿဒ္ဓါ ဉာဏ်တည်းဟူသော စက္ခုဖြင့် အလုံးစုံသော တရားတို့ကို မြင်တော်မူတတ်ထသော အရဟတာ သံသရာတည်းဟူသော စက်၏အကန့်ကို ဖျက်ဆီးတော်မူပြီးထသော သမ္မာသမ္ဗုဒ္ဓေန မဖောက်မပြန် မိမိအလိုလိုသာလျှင် အလုံးစုံသော တရားတို့ကို စယံဘူဉာဏ်ဖြင့် သိတော်မူပြီးထသော တေန ဘဂဝတာ ထိုမြတ်စွာဘုရားသည် သဒ္ဓါ ခုနှစ်ပါးကုန်သော ဣမေ သမာဓိပရိက္ခာရာ ဤသမာဓိ အခြံအရံတို့ကို သမ္မာသမာဓိဿ အရိယာမဂ်နှင့်ယှဉ်သော သမာဓိကို ဘာဝနာယ ပွားစေခြင်းငှာ သမ္မာသမာဓိဿ အရိယာမဂ်နှင့်ယှဉ်သော သမာဓိ၏ ပါရိပူရိယာ ပြည့်စုံခြင်းငှာ သုပညတ္တာ ယာဝ သုပညတ္တာ ဧဝ ကောင်းစွာ ပညတ်တော်မူပြီးသည် ကုန်သာလျှင်တည်း။ ဆက်လက်ပြီးတော့ ပါဠိတော် စာအရှိကို ရွတ်ဖတ်ပူဇော်ပါမယ်။ Katame sadda sammādiṭṭhi sammāsaṅkappo sammāvācā sammākammanto sammāājīvo sammāvāyāmo sammāsati. ဒီပါဠိကို ရွတ်ဖတ်ပူဇော်ပြတာ ကြားလိုက်သည်နဲ့ တပြိုင်နက် ဒါ မဂ္ဂင်ရှစ်ပါးပဲဆိုတာ ပါရမီရှင်အပေါင်း သူတော်ကောင်းတွေ သိကြပြီးသားဖြစ်ပြီတဲ့။ အဲ့ဒီ မဂ္ဂင်ရှစ်ပါးထဲမှာ နောက်ဆုံးမှာပါတဲ့ သမ္မာသမာဓိဆိုတာ တစ်ခုပဲ မပါတာလေ။ ဒီတော့ အလောင်းအလျာ ပုဂ္ဂိုလ်မြတ်တွေ လေ့လာထားတဲ့ မဂ္ဂင်ရှစ်ပါးဟာ အခု သန္နိကုမာရ ဗြဟ္မာကြီး ဟောတဲ့ သဒ္ဓသမာဓိပရိက္ခာရ ဆိုတာ မဂ္ဂင်ရှစ်ပါးမှာကျတော့ သမ္မာသမာဓိက နောက်ဆုံးမှာ ပြဆိုထားတယ်။ သမ္မာသမာဓိရဲ့ ရှေ့မှာပါတဲ့ မဂ္ဂင်တရား ခုနှစ်ပါးဟာ အရိယာမဂ်နဲ့ ယှဉ်တဲ့ သမာဓိကို အဆင့်ဆင့် အကျိုးပြုကြတယ်ဆိုတဲ့ အကြောင်းကို ပြဆိုထားတာ ဖြစ်တဲ့အတွက် သမာဓိပရိက္ခာရ ရှေ့က မဂ္ဂင်ခုနှစ်ပါးက နောက်ဆုံးမှ ပြဆိုထားတဲ့ သမာဓိရဲ့ အခြံအရံတွေလို့ အဲ့ဒါ ကြိုပြီးတော့ သိထားကြ။ ဒီလိုဆိုရင် သန္နိကုမာရ ဗြဟ္မာကြီး ဟောပြောတဲ့ တရားဆိုတာ မဂ္ဂင်ရှစ်ပါးကို ဗြဟ္မာကြီး ဟောပုံလို့ သိထားရတာပေါ့။ ပါဠိတော် စာအရှိ ဆက်လက်ပြီးတော့ ရွတ်ဖတ်ပူဇော်ပါမယ်။ Yā kho bho imehi Aṅgehi cittassa ekaggatā parikkhatā, ayaṃ vuccati bho ariyo sammāsamādhi. Sa upanissho itipi, saparikkhāro itipi. ကဲ၊ ပါဠိတော်စရှိကို အနက်ပြန်ဆိုပြပါမယ်။ Bho၊ အိုနတ်အပေါင်းတို့၊ sattahi ခုနှစ်ပါးကုန်သော imehi aṅgehi အင်္ဂါတို့သည် cittassa စိတ်၏ ekaggatā တစ်ခုတည်းသောအာရုံ၌ တည်သည်၏အဖြစ်ကို parikkhatā ခြံရံအပ်၏။ စိတ်၏ဆိုတာက အရိယာမဂ်နဲ့ယှဉ်သောစိတ်၏ ekaggatā တစ်ခုတည်းသောအာရုံ၌ တည်သည်၏အဖြစ်ကို parikkhatā ခြံရံအပ်၏။ Bho၊ အိုနတ်အပေါင်းတို့၊ ariyo ကိလေသာတည်းဟူသော အညစ်အကြေးမရှိသည်၏အဖြစ်ဖြင့် ဖြူစင်စွာသော ayaṃ sammāsamādhi ဤသမ္မာသမာဓိဆိုတဲ့တရားကို sa upanissho itipi အကြောင်းနှင့်တကွဖြစ်၏ဟူ၍၎င်း၊ saparikkhāro itipi အခြံအရံနှင့်တကွဖြစ်၏ဟူ၍၎င်း vuccati ဆိုအပ်၏။ ဒီသမ္မာသမာဓိဆိုတဲ့ အရိယာမဂ်နဲ့ယှဉ်တဲ့သမာဓိကို sa upanissa လို့လည်းခေါ်တယ်။ Saparikkhāra လို့လည်းခေါ်တယ်။ Sa upanissa ဆိုတာ အကြောင်းနဲ့တကွဖြစ်တယ်။ Saparikkhāra ဆိုတာ အခြံအရံနဲ့တကွဖြစ်တယ်။ ဒီသမ္မာသမာဓိဆိုတာ တစ်ခုတည်းဖြစ်လာတာမဟုတ်ဘူး။ ရှေ့က သမ္မာဒိဋ္ဌိ၊ သမ္မာသင်္ကပ္ပ၊ သမ္မာဝါစာ၊ သမ္မာကမ္မန္တ၊ သမ္မာအာဇီဝ၊ သမ္မာဝါယာမ၊ သမ္မာသတိဆိုတဲ့ မဂ္ဂင်တရားခုနှစ်ပါးကို အကြောင်းခံပြီးမှ ဖြစ်ရတာလို့ ဆိုလိုခြင်းဖြစ်တယ်။ ကဲ၊ ပါဠိတော်စာအရှိကို ဆက်လက်ပြီးတော့ ရွတ်ဖတ်ပူဇော်ပါမယ်။ Sammādiṭṭhissa bho sammāsaṅkappopā hoti, sammāsaṅkappassa sammāvācāpā hoti, sammāvācassa sammākammantopā hoti, sammākammantassa sammāājīvopā hoti, sammāājīvassa sammāvāyāmopā hoti, sammāvāyāmassa sammāsatipā hoti, sammāsatissa sammāsamādhipā hoti, sammāsamādhissa sammāñāṇampā hoti, sammāñāṇassa sammāvimuttipā hoti. ပြီးရင်တစ်ဖြာ အနက်ပြန်ပြပါမယ်။ Bho၊ အိုနတ်အပေါင်းတို့၊ sammādiṭṭhissa သမ္မာဒိဋ္ဌိ၌ တည်သောရဟန်းအား sammāsaṅkappo သမ္မာသင်္ကပ္ပသည် pā hoti ဖြစ်၏။ သမ္မာသင်္ကပ္ပ သမ္မာသင်္ကပ္ပ၌ တည်သော ရဟန်းအား သမ္မာဝါစာ သမ္မာဝါစာသည် ပဟောတိ ဖြစ်၏။ သမ္မာဝါစာ သမ္မာဝါစာ၌ တည်သော ရဟန်းအား သမ္မာကမ္မန္တော သမ္မာကမ္မန္တသည် ပဟောတိ ဖြစ်၏။ သမ္မာကမ္မန္တ သမ္မာကမ္မန္တ၌ တည်သော ရဟန်းအား သမ္မာအာဇီဝ သမ္မာအာဇီဝသည် ပဟောတိ ဖြစ်၏။ သမ္မာအာဇီဝ သမ္မာအာဇီဝ၌ တည်သော ရဟန်းအား သမ္မာဝါယာမော သမ္မာဝါယာမသည် ပဟောတိ ဖြစ်၏။ သမ္မာဝါယာမ သမ္မာဝါယာမ၌ တည်သော ရဟန်းအား သမ္မာသတိ သမ္မာသတိသည် ပဟောတိ ဖြစ်၏။ သမ္မာသတိ သမ္မာသတိ၌ တည်သော ရဟန်းအား သမ္မာသမာဓိ သမ္မာသမာဓိသည် ပဟောတိ ဖြစ်၏။ သမ္မာသမာဓိ သမ္မာသမာဓိ၌ တည်သော ရဟန်းအား သမ္မာဉာဏ မဂ်ဉာဏ်သည် ပဟောတိ ဖြစ်၏။ သမ္မာဉာဏ မဂ်ဉာဏ်နှင့် မဂ်ဉာဏ်၌ တည်သော ရဟန်းအား သမ္မာဝိမုတ္တိ မဂ်ဖြင့် ကိလေသာတို့မှ လွတ်ခြင်းသည် ပဟောတိ ဖြစ်၏။ ဒါ သမာဓိပရိက္ခာရ တရားခုနှစ်ပါးတို့ အဆင့်ဆင့် အကျိုးပြုသွားပုံ။ ဒါ သနင်္ဂုမာရဗြဟ္မာကြီး ဟောတဲ့အတိုင်းဆိုရင် သမာဓိရဲ့ သမ္မာသမာဓိရဲ့ အခြံအရံတွေ အဆင့်ဆင့် တက်လာပုံ၊ အလောင်းအလျာတို့ သိထားကြတဲ့အတိုင်းဆိုရင် မဂ်ကင်ရှစ်ပါးဟာ တစ်ခုကိုတစ်ခု အကျိုးပြုသွားပုံ။ ဒါ သနင်္ဂုမာရဗြဟ္မာကြီးက တာဝတိံသာနတ်တွေကို ဒီလိုဒီလို ဟောတယ်ဘုရားဆိုပြီးတော့ ဗိမ္ဗိသာရမင်းကြီးဖြစ်ခဲ့တဲ့ ဇနဝဇ္ဇပနတ်သားက မြတ်စွာဘုရားကို ပြန်ပြီးတော့ လျှောက်ထားနေပုံ ဖြစ်ပါတယ်။ ကဲ ကျန်တဲ့အကြောင်းအရာကို နောက်နေ့မှာ ဆက်ကြစို့။ ဒီကနေ့ ဒီတင်ရပ်မယ်။ အားလုံး ကိုယ်စိတ်နှစ်ဖြာ ကျန်းမာချမ်းသာကြပါစေ။